ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ، ܦܪ̈ܓܢܢ ܘܚܙܝܢ̈ܢ، ܐܝܟܐ ܕܝܬܘܢ، ܓܘ ܕܐܢܝ ܝܘܡܢ̈ܐ ܩܕܝܫ̈ܐ ܕܨܘܡܐ ܪܒܐ، ܨܘܡܐ ܡܪܢܝܐ ܕܡܪܢ. ܒܗܝܒܝ ܝܘܢ ܟܠܘܟܘܢ ܨܝܡܐ ܝܬܘܢ، ܣܒܒ ܣܢܝܩܐ ܝܘܚ ܠܨܘܡܐ، ܐܚܘܢܘ̈ܬܝ، ܦܓܪܢ ܘܪܘܚܢ ܘܓܢܢ ܟܠܗ ܡܪ̈ܥܢܐ ܝܘܚ. ܟܠ ܡܪܥܐ ܕܝܘܚ ܣܢܝܩܐ ܝܘܚ ܠܨܘܡܐ ܕܒܣܡܚ ܘܕܫܦܪܚ ܠܐܠܗܐ، ܕܡܪܕܚ ܠܡܪܝܐ ܐܠܗܐ ܘܥܒܕܚ ܪܙܝܘܬܐ، ܣܒܒ ܗܘ ܩܡ ܝܗܒܠ ܠܢ ܐܗܐ ܨܘܡܐ، ܗܘ ܨܡ ܠܗ ܛܘܦܣܐ ܩܐܠܢ ܩܕ ܐܚܢܢ ܨܝܡܚ ܠܗ ܘܩܕ ܐܚܢܢ ܫܪܟܚ ܓܘ ܓܘܪܒܐ ܕܝܗ ܘܓܘ ܓܘܢܓܪܐ ܕܝܗ ܓܘ ܟܠܗ ܝܘܡܢ̈ܐ ܕܚܝܘܬܢ. ܒܬ ܐܬܚ ܩܐܠܘܟܘܢ ܐܕܝܘܡ ܝܘܡܐ ܕܚܕܒܫܒܐ ܕܚܡܫܐ ܕܨܘܡܐ، ܘܫܪܘܝܐ ܝܠܗ ܡܢ ܡܪܡܝܬܐ ܕܪ̈ܙܐ، ܐܡܪܚ ܡܪܝ ܡܠܟܐ ܡܢܕܪܫ، ܥܘܢܝܬܐ ܕܩܢܟܐ ܟܪܗܢܐ ܒܚܛܗ̈ܐ. ܐܗܐ ܩܠܐ ܪܒܐ ܦܫܝܛܐ ܝܠܗ، ܘܗܕܟܐ ܟܐ ܦܐܫ ܙܡܝܪܐ: ܐܠܗܐ ܢܒܬ ܓܘܣܢ ܥܫܝܢܐ، ܙܒܢܐ ܕܝܬܘ ܘܦܘܪܩܢܐ ܠܡܨܒܪܘ ܒܐܠܗܐ. ܘܕܢܬܦܨܐ ܡܚܛܗ̈ܐ ܘܫܪܥܬܐ، ܕܗܘ ܥܠܡܐ ܗܢܐ ܙܥܪܢܐ، ܠܡܩܒܠ ܫܘܒܩܢܐ ܕܚܛܗ̈ܐ. ܢܝܛܝܬܘܢ ܒܚܕ ܩܠܐ ܐܚܪܢܐ، ܙܡܪܝܬܘܢ ܐܝܟ ܪܗܛܘܬܘܟܘܢ. ܫܘܒܚܐ ܕܝܗ ܝܠܗ ܒܩܠܐ ܕܡܕܢܚܐ ܘܣܦܪܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܚܘܠܙܘܢ ܗܘܐ ܥܝܪ̈ܐ ܟܕ ܐܣܝܪ̈ܢ ܚܨܝܟܘܢ، ܢܗܪܝܢ ܟܠ ܫܫܪܓܐ ܩܠܝܟܘܢ. ܬܫܬܘܢ ܠܗܘ ܛܘܒܐ ܕܡܠܟ ܗܘܐ ܠܥܒܕ̈ܐ ܛܒ̈ܐ ܕܬܐ ܘܫܟܚܢ ܟܕ ܥܝܪ̈ܢ. ܩܠܐ ܕܡܕܢܚܐ ܘܣܦܪܐ ܐܚܘܢܘ̈ܬܝ ܪܒܐ ܝܕܝܥܐ ܝܠܗ ܘܦܫܝܛܐ ܝܠܗ. ܐܝܬܠܢ ܚܪܬܐ ܐܘܢܓܠܝܘܢ ܝܠܗ ܕ7 ܘ8 ܡܬܘܝܐ ܝܠܗ ܡܘܕܠܐ ܕܗܘ ܝܘܡܐ. ܥܘܢܝܬܐ ܕܪ̈ܙܐ ܒܩܠܐ ܕܡܫܝܚܐ ܐܬܝܠܝܬ، ܘܗܕܟܐ ܝܠܗ ܩܠܐ: ܢܘܕܐ ܠܟ ܠܥܠܡ ܓܢܣܐ ܕܐܢܫܘܬܐ، ܢܘܕܐ ܠܟ ܡܪܢ ܠܐܝܕܐ ܡܘܗܒܬܐ، ܫܘܝܬܝܢ ܒܚܢܢܟ ܥܡ ܟܢܫ̈ܐ ܪ̈ܘܚܢܝܢ، ܩܕܫ ܠܐܝܩܪܟ ܢܣܐ ܘܦܓܪܟ ܡܚܝܢܐ ܕܡܝܬܘܬܢ. ܘܫܘܒܚܐ ܗܪ ܒܝܗ ܝܠܗ. ܘܐܝܬܠܢ ܥܘܢܝܬܐ، ܝܥܢܝ ܥܘܢܝܐ ܕܒܝܡ، ܝܥܢܝ ܒܝܡ. ܩܐ ܕܐܢܝ ܕܠܐ ܝܕܥܝ ܡܘܕܝ ܝܠܗ ܡܥܢܝܐ ܕܒܝܡ ܐܚܘܢܘ̈ܬܝ، ܒܝܡ ܝܗܘܐ ܗܝ ܦܨܘܠܬܐ ܩܕܡܝܬܐ. ܚܙܝܬܘܢ ܓܘ ܥܘܡܪܢ ܐܝܬܠܢ ܬܠܬܐ ܦܨܘܠܝܬ̈ܐ، ܝܥܢܝ ܬܠܬܐ ܕܪ̈ܓܐ، three steps. The first step ܟܐ ܩܪܝ ܠܗ ܒܝܡ، ܐܝ ܬܪܝ ܝܠܗ ܩܣܛܪܘܡܐ، ܐܝ ܬܠܬܐ ܝܠܗ ܩܕܘܫ ܩܘܕܫ̈ܐ. So ܒܝܡ، ܒܚܝܠܐ ܕܐܠܗܐ ܚܙܝܬܘܢ video ܥܒܝܕܐ ܚܕ نموذج ܕܥܕܬܐ ܕܡܕܢܚܐ ܕܐܟܝ ܒܢܝܐ ܗܘܐ ܠܗ. ܡܛܝܐ ܗܘܐ ܗܠ ܦܝܦܠܓܐ ܕܥܘܡܪܐ. ܝܥܢܝ ܠܐ ܝܠܗ ܐܝܟ ܐܕܝܘܡ ܝܘܡܐ ܚܕ ܕܪܓܐ ܝܠܗ ܬܡܐ. ܐܝܐ ܕܪܓܐ ܡܛܝܐ ܗܘܐ ܗܠ ܦܝܦܠܓܐ ܕܥܘܡܪܐ ܘܝܨܝܪ ܗܘܐ ܒܝܢ ܒܝܡ ܘܒܝܢ ܩܣܛܪܘܡܐ ܫܩܩܘܢܐ. ܝܗܘܐ ܚܕ ممر ܙܥܘܪܐ ܟܐ ܩܪܝ ܠܗ ܐܘܪܚܐ ܥܝܩܬܐ ܕܡܠܟܘܬܐ، ܐܝ ܕܡܪܢ ܗܘܡܙܡ ܠܗ ܒܝܗ. ܐܗܐ ܫܩܩܘܢܐ ܝܢܒܠ ܗܘܐ ܩܐ ܩܣܛܪܘܡܐ. ܩܣܛܪܘܡܐ ܝܠܗ ܛܘܦܣܐ ܕܦܪܕܝܣܐ، ܒܝܡ ܝܠܗ ܛܘܦܣܐ ܕܐܘܪܫܠܡ ܐܪܥܢܝܬܐ، ܩܕܘܫ ܩܘܕܫ̈ܐ ܝܠܗ ܛܘܦܣܐ ܕ the Holy of Holies، ܐܝܟܐ ܕܡܫܝܚܐ ܥܒܪܗ. قدس الأقداس، ܐܝܟܐ ܕܥܒܪܗ ܡܫܝܚܐ ܗܘ as a ܟܗܢܐ ܘas a ܕܒܚܐ ܘas a ܡܕܒܚܐ at the same time، ܡܘܩܪܒ ܠܗ ܓܢܗ ܒܘܬ ܚܛܪ ܕܟܠܗ ܒܪܢܫܘܬܐ ܩܡ ܒܒܐ، ܩܐ ܦܘܪܩܢܐ ܕܓܢܬ̈ܐ. So ܒܝܡ ܝܗܘܐ ܐܝ step ܩܕܡܝܬܐ، ܡܓܘܒܝ ܗܘܘ ܠܗ ܐܝ ܥܘܢܝܬܐ ܫܡܫ̈ܐ. ܐܕܝܘܡ ܚܕܟܡܐ choir ܝܠܗ ܐܡܪܐ، ܡܢܕܪܫ ܨܦܝܝ ܝܠܗ ܕܦܝܫܐ ܐܡܝܪܬܐ ܘܠܐ ܦܝܫܐ ܡܘܢܫܝܬܐ. So ܐܝܐ ܝܠܗ ܡܥܢܝܐ ܕܒܝܡ. ܘܒܥܝ ܡܚܘܒܐ ܕܝܕܥ ܒܘܫ ܪܒܐ، ܡܨܠܝ ܠܗ CD ܦܘܫܩ ܪܙܐ ܕlink ܕܝܗ ܝܠܗ ܬܚܘܬ ܕܐܗܐ video، ܚܘܪܝܐ ܝܠܗ، ܩܕ ܝܠܦܝܬܘܢ ܐܪܕܟܠܘܬܐ ܕܥܕܬܐ، هندسة الكنيسة، ܕܐܟܝ ܒܢܝܐ ܗܘܐ ܠܗ ܥܕܬܐ ܕܡܕܢܚܐ، ܕܐܟܝ ܒܢܝܐ ܗܘܐ ܠܗ ܥܕܬܬ̈ܐ. ܘܒܚܝܠܐ ܕܐܠܗܐ ܡܨܚ ܚܕ video detail information ܡܬܚ ܓܘܗ، ܩܕ ܚܙܝܬܘܢ ܥܕܬܐ ܕܡܕܢܚܐ exactly ܕܐܟܝ ܒܢܝܐ ܗܘܐ ܠܗ building ܕܝܗ، ܘܕܐܟܝ ܟܠ ܡܢܕܝ ܛܘܦܣܐ ܕܡܘܕܝ ܝܗܘܐ ܝܗܒܠܗ. ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܚܠܩܬܐ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ، ܩܒܠ ܨܘܡܘܟܘܢ، ܨܠܝܬܘܢ ܒܘܬ ܚܛܪܝ ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ، ܘܒܬ ܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ. ܐܡܝܢ.